སྡེ་ཚན་17པ། འཁོར་བའི་སྡུག་བསྔལ་བདུན་ནི་ནང་ན་ལྔ་པ། འཁོར་བའི་ནང་ང་སྐབས་རེ་དཔོན་པོ་གྱུར་ན་སྐབས་རེ་གཡོག་པོ་དང་སྐབས་རེ་ལྷའི་ནང་ང་སྐྱེ་ན་སྐབས་རེ་དམྱལ་བའི་ནང་ང་སྐྱེ་ཅེས་སོགས་ཚིར་ཁ་མེད་མཁན་རྨ་མཐོན་ཅན་ཡོད་པ་སང་ཚིར་ཁ་གཅིག་གི་ཀ་མི་ལུས་པའི་སྐྱོན་དང་སྡུག་བསྔལ། ཤོ་ལོ་ཀ་69པ། བརྒྱ་བྱིན་འཇིག་རྟེན་མཆོད་འོས་གྱུར་ནས་ནི། ལས་ཀྱི་དབང་གིས་ཕྱིར་ཡང་ས་སྟེང་ལྷུང་། འཁོར་ལོས་སྒྱུར་བ་ཉིད་དུ་གྱུར་ནས་ཀྱང་། འཁོར་བ་དག་ཏུ་ཡང་བྲན་ཉིད་དུ་འགྱུར། ལྷ་ཚང་མའི་རྒྱལ་པོ་ལྷའི་དབང་པོ་བརྒྱ་བྱིན་ནང་ལྷའི་འཇིག་རྟེན་དང་ཀླུའི་འཇིག་རྟེན་དང་མིའི་འཇིག་རྟེན་གསུམ་ཀ་སང་ཕྱག་དང་མཆོད་པ་ཕུལ་ལད་ནང་ཁོ་རང་པོ་རང་བཞིན་ནི་འཁོར་བའི་ནང་ན་ཐར་ཏེ་མན་པ་སང་ན་ཞག་ཞིག་གི་ཞག་སྔོན་ནི་བསོད་ནམས་བཟང་པོ་བསགས་ཏེ་ཡོད་མཁན་པོ་ཅབ་ཚར་ར་ནང་སྔོན་ནི་བསགས་ཏེ་ཡོད་མཁན་ནི་སྡིག་པའི་ལས་ཀུན་ནི་བྱས་ཏེ་ཡང་མི་ཕལ་པ་ཀུན་དང་ཙོགས་གྱུར་ར་ནོག། དེ་ན་ཙོགས་ལ། འཁོར་ལོས་སྒྱུར་བའི་རྒྱལ་པོ་གྱུར་ཏེ་འཁོར་ལོ་རིན་པོ་ཆེ་ནོར་བུ་རིན་པོ་ཆེ་བཙུན་མོ་རིན་པོ་ཆེ་བློན་པོ་རིན་པོ་ཆེ་གླང་པོ་རིན་པོ་ཆེ་རྟ་མཆོག་རིན་པོ་ཆེ་དམག་དཔོན་རིན་པོ་ཆེ་ཙོགས་སི་རྒྱལ་སྲིད་སྣ་བདུན་ཀུན་ཡོད་མཁན་ཨིན་ཏེ་མ་ཚད་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཙོགས་སི་གླིང་བཞི་ཀ་དབང་སྒྱུར་མཁན་ནི་རྒྱལ་པོ་གྱུར་ནའང་སྔོན་ནི་ལས་སི་བྱས་ཏེ་མིའི་ནང་ང་གཡོག་པོའི་གཡོག་པོ་ཀུན་ལའང་སྐྱེ་ཡ་ནོག། འི་བོ་ནང་འབྲེལ་ཏེ་ལོ་རྒྱུས་ཤིག་རྒྱལ་པོ་ང་ལས་ནུའི་རྟོགས་བརྗོད། སྔོན་མ་མི་ཀུན་ཚེ་ལོ་གྲངས་མེད་ཐུབ་པའི་དུས་ལ་རྒྱལ་པོ་གསོ་སྦྱོང་འཕགས་ཟེར་མཁན་ཅིག་ཡང་རྒྱལ་ཁབ་ཆུང་ངུན་ཚང་མ་སྒོའི་ཀ་ཁུར་ཏེ་རྩི་བ་ཚོད་མེད་ཅོ་མཁན་ནི་ཕྱུག་པོ་ཞིག་ཡིན་མཁན་ཅིག་བཙུན་མོ་60000་དང་མཉམ་པོ་འདུག་སྟེ་ཡོད་མཁན་ནོག། ནམ་ཞིག་ན་རྒྱལ་པོ་ཤིང་ནགས་སི་ནང་ང་སྒོམ་ཅན་ཡོད་མཁན་ནི་དྲང་སྲོང་ཀུན་ལ་ཅི་དང་འོ་བརྒྱལ་མི་འདུག་ག་བརྟག་དཔྱད་ཅོ་ཅེས་སི་ཕི་ཡ་རྟའི་ཀ་ཞོན་ཏེ་རྒྱུག་གིན་སོང་པ། ཤིང་ནགས་སི་ནང་ང་དྲང་སྲོང་ཀུན་ནི་ཕྲུ་གུ་སྐྱེ་ཅེས་སི་སྔགས་བཏབ་མཁན་ནི་ཆུ་བུམ་པ་གང་ཞིག་ཕྱོགས་ཤིག་ག་བོར་ཏེ་ཡོད་མཁན་པོ་རྒྱལ་པོ་གཟིགས་ཏེ། རྒྱལ་པོ་ངལ་ཏེ་ན་ཞལ་སྐྱེམས་སེ་ཡོད་པ་སང་དེ་ནང་ན་ཆུ་དོན་ཏེ་ན་ཕོ་བྲང་ང་ལོག་སྟེ་སྐྱོད། སྟིང་ན་རྒྱལ་པོ་ཕྲུ་གུ་ཁུར་ཏེ་བན་ཅིག་ན་རྒྱལ་པོའི་སྒོའི་ཀ་ཤ་རྡོག་རྡོག་གཉིས་སྐྱེས་ཏེ་དེ་བོ་རྡོལ་ཏེ་ཕྲུ་གུ་བདེ་མོ་ཉི་མ་ཙོགས་ལ་འོད་ཅན་ཡོད་མཁན་གཉིས་སྐྱེས། ཕྲུ་གུ་ཅབ་སྐྱེ་མ་སྐྱེ་ཡ། རྒྱལ་པོའི་དབུའི་རྨ་བོའང་རྒྱལ། བཙུན་མོ་ཚང་མས་ཕྲུ་གུའི་ཨ་མ་ང་གྱུར་ཅིག་ཟེར་ཏེ་སྨོན་ལམ་བཏབ་པ། བཙུན་མོ་ཚང་མའི་ནུ་མའི་འོ་མ་འཛག་པ་སང་། དེ་ཀུན་ནིས་རྒྱལ་བུ་ངའི་ཀ་ན་འོ་མ་འཐུང་ངང་ངའི་ཀ་ན་འོ་མ་འཐུང་ངང་ཟེར་ཏེ་ང་ལས་འོ་མ་ནུ་ང་ལས་འོ་མ་ནུ་ཟེར་པ་སང་ན་མིང་ངང་ང་ལས་ནུ་ཟེར་ཏེ་ཐོགས། རྒྱལ་པོའི་སྤྱི་བོའི་ཀ་ན་སྐྱེས་ཏེ་ཡིན་པ་སང་སྤྱི་བོ་སྐྱེས་སང་ཟེར། དེ་ཕྲུ་གུ་ཆུང་ངུན་པོ་གཞན་མ་ཀུན་ནི་སང་མགྱོགས་པ་ལྡན་ཅེས་དང་ཡོན་ཏན་ཚང་མའི་ནང་ན་མཁས་པ་ཆེན་མོ་གྱུར་ཏེ། ཡབ་རྒྱལ་པོ་གྲོངས་ཏེ་སྟིང་ན་རྒྱལ་སྲིད་བཟུང་ཅེས་འགོ་ཚུགས། ཁོ་རང་ང་སྔོན་ནི་བསོད་ནམས་སི་བྱས་ཏེ་གནོད་སྦྱིན་ནམ་མཁའི་ཁྱིམ་ཟེར་མཁན་པོས་གསེར་རི་གཙུག་ཏོར་ཅོད་པན་རྣམ་ཅོག་རྒྱན་ཆ་ཙོགས་སི་རྒྱལ་པོའི་དབང་བསྐུར་ཙ་ན་དགོས་ཤེས་སི་རིགས་དང་དེ་མན་པ། འཁོར་ལོ་རྟ་ནོར་བུ་གླང་པོ་ཆེ་བུ་མོ། ཁྱིམ་བདག་དམག་དཔོན་ཙོགས་སི་རྒྱལ་སྲིད་སྣ་བདུན་ཀུན་ནང་ཁྱོངས་དང་ཕྲུ་གུའང་1000་བྱུང་སྟེ་ཚང་མ་གཟུགས་སྟོབས་ཅན་དང་གཟི་བརྗིད་ཅན་དང་ཧམ་པ་ཅན་དང་རྩལ་ཅན་རྐྱང་གོ་བྱུང་། རྒྱལ་པོ་ཞག་ཞིག་ཤིང་ནགས་སི་མཐའ་མ་གཟིགས་མོ་སྐྱོད་ཙ་ན་དེ་རུ་བྱ་མང་པོ་གཤོག་པ་ཆད་དེ་རྐང་པའི་ཀ་འགྲུལ་ཡིན་ཅིག་འགྲུལ་ཅེས་ལ་དཀའ་ལས་ཅན་དང་ཟ་རྒྱུ་འཐུང་རྒྱུ་མེད་མཁན་གཟུགས་པོ་རིད་པ་ཅན་དང་སྡུག་བསྔལ་ཅན་ཡོད་ད་གཟིགས་པ་སང་སྙིང་རྗེ་སྐྱེས་ཏེ། འདི་བོ་ཅི་སོང་སྟེ་ཡིན་ནོག་ཟེར་ཏེ་དྲིས་པ་སང་བློན་པོ་བདེན་པས་ཏེ་ཟེར་མཁན་པོས་རྒྱལ་པོ་དེ་ཟུག་ཞུས། འདི་ཤིང་ནགས་སི་ནང་ང་སླེབས་མྱོང་མཁན་ནི་མི་ཀུན་ནི་ཀ་ན་ང་ཚོར་ཅེས་ལ། འདི་ཤིང་ནགས་སི་ནང་ང་སྒོམ་ཅོ་མཁན་ནི་དྲང་སྲོང་ཀ་ཀུན་སྤེ་རའི་ཀ་ན་སྨོན་ལམ་ཅི་བཏབ་ནང་འགྲུབ་ཐུབ་མཁན་ནི་དྲང་སྲོང་500་ཀུན་ལ། འདི་བྱ་བྱིས་པ་ཀུན་ནི་ཤིང་སྡོང་སྒོའི་ཀ་ན་ཀུ་ཅོ་བཏང་ཡིན་འདུག་པ་སང་དྲང་སྲོང་ཀུན་ནི་དཔེ་ཆ་སིལ་ཅེས་དང་སྒོམ་ཅོ་ཅེས་དང་སྔགས་འདོན་ཅེས་ཀུན་ལ་བར་ཆད་སོང་པ་སང་དྲང་སྲོང་ཀུན་ཧྲོ་ཡོངས་ཏེ་དམོད་མོ་བཏབ་པ། བྱ་བྱིས་པ་ཀུན་འདི་ཟུག་གྱུར་ཏེ་ཡིན་ནོག་ཞུས་པ་སང་། ཧྲོའི་མེ་ཡ་བཟོད་པའི་ཆུ་མ་བཏང་ང་སེམས་ཅན་ལ་གནོད་པ་ཅོ་མཁན་ནི་དྲང་སྲོང་ཀུན་ངའི་རང་དབང་ནང་ཡོད་མཁན་ནི་ས་ཀྱད་པའི་ཀ་མ་འདུག་ག་སོང་ཞིག་མོལ་ཏེ་ལོན་ཀ་ལ་མཛད་པ། དྲང་སྲོང་ཀུན་ཁྲེལ་ཏེ་འཇིག་རྟེན་གང་མ་རྒྱལ་པོའི་དབང་ང་ཡོད་པ་སང་། ཡང་ཆ་ས་ཀ་རུའང་མ་རྙེད་པ་སང་ལྷ་དང་གྲུབ་པ་བདག་བཟུང་སྟེ་ཡོད་མཁན་ནི་ས་ཀྱད་ཅིག་ག་སོང་སྟེ་འདུག། རྒྱལ་པོ་བསོད་ནམས་ཆེན་མོ་ཡོད་པ་སང་སའི་ནང་ང་མ་རྨོས་པའི་ལོ་ཏོག་སྨིན། ནམ་མཁའ་རིན་པོ་ཆེ་གསེར་དངུལ་དང་གོས་ཆེན་ནི་གོས་ལག་ཀུན་གང་། ཞག་བདུན་གསེར་རི་ཆར་པ་བབས། རྒྱལ་པོ་དང་ཁོང་ངི་དམག་དཔོན་དང་དཔའ་བོ་བྱེ་བ་18་ཀུན་གང་མ་ནམ་མཁའ་འཕུར་སོང་སྟེ་ཤར་ལུས་འཕགས་གླིང་ང་སོང་། དེ་སྟིང་ན་ནུབ་བ་ལང་སྤྱོད་དང་། བྱང་སྒྲ་མི་སྙན་ཙོགས་སི་གླིང་བཞི་དང་རིའི་རྒྱལ་པོ་རི་རབ་བ་གནས་ཏེ་ཡོད་མཁན་ནི་ལྷ་ཚང་མའང་གནོད་མ་སྐྱལ་ལ་དབང་ང་བསྡུས་ཏེ་ཁྱོངས། ལྷ་ཡུལ་ན་རྟ་དང་གླང་པོ་ཆེ་ལྕི་བ་དང་གཅིན་ཀུན་བུད་དེ་སྔོན་ནི་ཕིངས་བཏང་མཁན་ནི་དྲང་སྲོང་རིའི་རྒྱལ་པོ་རི་རབ་བི་མདུན་ལ་གནས་ཏེ་ཡོད་མཁན་ནི་མགོ་ཀུན་ནི་ཀ་བབས་པ་ཁོང་ཁྲོ་ཡོངས་ཏེ་དམོད་མོ་དང་སྨོན་ལམ་ངན་པ་བཏབ་མཁན་ནི་ཆུ་ནམ་མཁའ་ཡོགས་པ་རྒྱལ་པོ་དང་འཁོར་ཀུན་ཏེ་སང་གྱེན་ལ་ཆ་མ་ཐུབ། རྒྱལ་པོས་འདི་བོ་ཅི་སོང་ཟེར་པ་བློན་པོ་ཡོངས་འདྲེན་ནིས་རྒྱལ་པོ་ལོ་རྒྱུས་ཀུན་ཞུས་པ་སང་རྒྱལ་པོས་ཁོ་རང་ངི་བསོད་ནམས་སི་བདེན་པ་ཡོད་ན་ང་ད་རུང་ངང་ལྷ་ཡུལ་ལ་གྱེན་ལ་ཆ་ཐུབ་ཅིག་ཟེར་ཏེ་སྨོན་ལམ་བཏབ་པ། སྔོན་ནི་རྟ་དང་གླང་པོ་ཆེ་གཅིན་དང་ལྕགས་ཀུན་དྲང་སྲོང་ཀུན་ནི་མགོའི་ཀ་བུད། དེ་སྟིང་ན་ཀླུ་དང་གནོད་སྦྱིན་ལག་ན་གཞོང་ཐོགས་ལྷ་ཕྲེང་འཛིན་སྟག་སྨྱོས། རྒྱལ་ཆེན་རིགས་བཞི་ཀུན་ནིས་རྒྱལ་པོ་དམག་བཏང་ན་རྒྱལ་པོའི་བསོད་ནམས་ཆེན་མོ་ཡོད་པ་སང་དམག་ཚང་མ་ཕམ། དེ་ཀ་ན་ཚེ་རི་ཀ་སྐྱོད་ད་ནང་དཔག་བསམ་མི་ཤིང་དང་ཡོངས་འདུ་ཀུན་མཐོང་། རིའི་རྒྱལ་པོ་རི་རབ་བི་མགོ་ཆོས་བཟང་ལྷ་ཡི་མདུན་ལ་གསེར་དང་བྱུ་རུ་བེ་དུར་ཡ་ཀ་ཡོད་མཁན་ནི་ཕོ་བྲང་ངི་ནང་ང་སླེབས་ཏེ་དེ་རུ་རྒྱལ་པོ་ཁོ་རང་ངང་ཧ་ལས། ལྷའི་དབང་པོ་བརྒྱ་བྱིན་ནང་དེ་རུ་ཕེབས་བསུ་ཡོངས་ཏེ་བརྒྱ་བྱིན་ནི་བཞུགས་ཁྲི་ཀ་གཉིས་ཀ་མཉམ་པོ་བཞུགས། དེ་རུ་མི་བསོད་ནམས་ཟད་ཀྱིས་ལ་བསམ་ངན་སྐྱེ་ཟེར་རེ་དཔེ་ཙོགས་ལ། རྒྱལ་པོའི་བསམ་པ། ལྷ་མ་ཡིན་ཚང་མ་ངའི་བསོད་ནམས་སི་བཞག་སྟེ་ཕམ། ལྷ་ཚང་མ་ངའི་བསོད་ནམས་ལ་བརྟེན་ཏེ་སོས་ཏེ་ནོག་ད། ལྷའི་དབང་པོ་བརྒྱ་བྱིན་ང་དང་འདྲ་འདྲ་འདུག་ཅེས་པོ་འོས་པ་མི་འདུག། དེ་ཕི་ཡ་བརྒྱ་བྱིན་མེད་མཁན་བཅོས་ཏེ་ལྷ་དང་མིའི་འཇིག་རྟེན་གང་མ་ང་རང་ཡོག་ག་སྡུག་དགོས་སོ་བསམ་མ་ན་མཉམ་པོ། རྒྱལ་པོའི་བསོད་ནམས་ཀུན་ནང་ཟད་དེ་དེ་ན་མ་ལ་ཐུར་ལ་བུད་དེ་ཡོངས། དེ་བོ་ཁོ་རང་ངི་སྐྱེ་བ་སྔོན་མ་གྲོང་ཁྱེར་ཉེན་ལྡན་ཟེར་སའི་ཡུལ་ལ་ཚོང་དཔོན་ཨུཏ་ཀ་རེ་ཀ་སྐྱེ་བ་ལེན་པའི་དུས་ལ་སངས་རྒྱས་རྣམ་གཟིགས་བསོད་སྙོམས་ལ་ཕེབས་པ་སང་ཚོང་དཔོན་ནི་དད་པའི་སེམས་དང་མཉམ་པོ་སྲན་མ་སྙིང་ཕུག་གང་ཕུལ་ཏེ་མཇུག་པའི་ཀ་སེམས་ལ་མ་རངས་པའི་སེམས་ཤིག་སྐྱེས་ཏེ་སྲན་མ་ལྷག་མ་བཞི་སའི་ཀ་བུད། དད་པ་དང་མཉམ་པོ་སྲན་མ་ཕུལ་མཁན་ནི་བསོད་ནམས་སིས་གླིང་བཞི་གང་མ་དབང་བསྒྱུར་ཏེ་གསེར་རི་འཁོར་ལོ་བསྒྱུར་བའི་རྒྱལ་པོ་གྱུར། སྲན་མ་ཕུལ་ཚར་ཏེ་སྟིང་ན་སངས་རྒྱས་ལ་སེམས་མ་རངས་པ་སྲན་མ་ལྷག་མ་བཞི་སའི་ཀ་བུད་བཅུག་མཁན་པོ་བཞག་སྟེ་ཁོ་རང་ལྷ་ཡུལ་ལི་ཀ་ན་འཇིག་རྟེན་ལ་ལྷུང་མཁན་ནོག། ཤོ་ལོ་ཀ་70པ། འཁོར་བའི་སྡུག་བསྔལ་ཀུན་ནི་ནང་ན་ལྔ་པའི་ཡན་ལག་འདོད་ཆགས་སི་སྐྱིད་པོ་སྙིང་པོ་མེད་ཚུལ་ལི་སྐོར། མཐོ་རིས་བུ་མོའི་ནུ་མ་སྐྱེས་པ་ལ། རེག་པའི་བདེ་བ་ཡུན་རིང་མྱོང་ན་སླར། དམྱལ་བར་ཐག་ཆོད་བད་པའི་འཁྲུལ་འཁོར་གྱིས། རེག་པ་ཤིན་ཏུ་མི་བཟད་བསྟེན་འཚལ་ལོ། ལྷའི་ཡུལ་33དང་འཐབ་བྲལ་དང་དགའ་ལྡན་ཀུན་ནི་ནང་ང་སྐྱེས་ཏེ། མཐོ་རིས་ལྷའི་བུ་མོ་ཀུན་ནི་ནུ་མ་དང་སྐེད་པ་ཀུན་ལ་ལག་པ་ཐུག་མཁན་ནི་བདེ་བ་དང་སྐྱིད་པོ་ཀུན་དུས་ཡུན་རིང་མོ་ཚུགས་པ་མྱོང་སྟེ་སྟིང་ན་ཡང་སྔོན་ནི་དགེ་བའི་ལས་ཀུན་ཟད་ད་ན་མཉམ་པོ་སྔོན་ནི་བསགས་ཏེ་ཡོད་མཁན་ནི་སྡིག་པའི་ལས་ཀུན་སྨིན་ཏེ་དམྱལ་བའི་ནང་ང་སྐྱེས་ཏེ། དམྱལ་བ་བསྡུས་འཇོམས་སི་ནང་ང་འཐག་ཅེས་སི་འཁྲུལ་འཁོར་རི་ནང་ང་ཕེ་ཙོགས་ལ་ཞིབ་མོ་བཅོས་ཏེ་འཐག་ཅེས་དང་། དམྱལ་བ་ཐིག་ནག་གི་ནང་ང་བཅད་ཅེས་སི་འཁྲུལ་འཁོར་རི་ནང་ང་བཅད་གཏུབ་བཏང་ཅེས་དང་། དམྱལ་བ་ཚ་བ་དང་རབ་ཏུ་ཚ་བའི་ནང་ང་བད་པའི་འཁྲུལ་འཁོར་རི་ནང་ང་སེམས་ཅན་འཇིགས་ཏེ་ཤི་ཅེས་ཀུན་ནི་ཁ་མཆུ་བཏང་སྟེ་གཟུགས་པོའི་ཤ་ཀུན་བཏོགས་ཏེ་ཁྱེར་ཅེས་དང་། སེན་མོ་དང་མཉམ་པོ་བཏོགས་ཏེ་ཁྱེར་ཅེས་སོགས་སི་སྡུག་བསྔལ་བཟོད་མི་ཐུབ་ཅེས་མང་པོ་ཞིག་དུས་ཡུན་རིང་མོ་ཞིག་ཚུགས་པ་མྱོང་དགོས་ས་ཡིན་ནོག། ཤོ་ལོ་ཀ་71པ། འཁོར་བའི་སྡུག་བསྔལ་ཀུན་ནི་ནང་ན་ལྔ་པའི་ཡན་ལག་ལྷ་ཡུལ་ལི་གནས་མཐོན་པོ་ཀུན་ནི་ནང་ང་སྐྱེ་བ་ལེན་ནའང་སྙིང་པོ་མེད་ཚུལ་ལི་སྐོར། རྐང་པའི་རེག་པ་ནེམས་པར་བདེ་བཟོད་པ། ལྷུན་པོའི་སྤོ་ལ་ཡུན་རིང་གནས་ན་ནི། སླར་ཡང་མེ་མུར་རོ་དམྱལ་རྒྱུ་བ་ཡི། སྡུག་བསྔལ་མི་བཟད་ཕོག་སྙམ་བགྱིད་འཚལ་ལོ། རིའི་རྒྱལ་པོ་རི་རབ་པའི་ཕྱོགས་བཞི་ཤར་ཤེལ། ལྷོ་བེ་དུར་ཡ། ནུབ་པདྨ་རཱ་ག། བྱང་གསེར་ལ་གྲུབ་མཁན་ནི་ཏེ་མགོའི་ཀ་ལྷའི་ཡུལ་33མི་ནང་ང་ས་ཀྱད་ཚང་མ་རྐང་པ་མནན་ན་སྦོལ་མོ་དང་རྐང་པ་གྱེན་ལ་བཏེག་ན་འཕར་ཏེ་ཡོང་མཁན་ནི། གྱེན་ལ་འཕར་ཏེ་ཡོང་མཁན་ནི་ཏེ་ཟུག་ལྷ་ཡུལ་བདེ་མོ་ཀུན་ནི་ནང་ང་ལྷའི་ལོ་1000ཚུགས་པ་འདུག་སྟེ་སྟིང་ན་ཡང་དགེ་བའི་བསོད་ནམས་བཟང་པོ་ཀུན་ཚར་ར་ན་མཉམ་པོ་སྔོན་ནི་སྡིག་པའི་ལས་ངན་ཀུན་སྨིན་ཏེ་ཡང་ན་དམྱལ་བ་མེ་མ་མུར་རི་ནང་ང་སྐྱེ་བ་ལེན་ཏེ་ལྐོག་ཐལ་དང་མེ་འདྲེས་མཁན་ནི་མེ་མ་མུར་རི་ཐལ་ས་ནི་ནང་ང་པུས་མོ་ནུབ་ཙམ་ཞིག་གི་ནང་ང་རྐང་པ་བཅུག་ག་ན་མཉམ་པོ་པགས་པ་དང་ཤ་དང་ཁྲག་ཀུན་ ཚིག་གིན་སྐམས་ཏེ་ཆ་ཅེས་དང་། ཡང་རྐང་པ་གྱེན་ལ་ཕིང་ང་དང་མཉམ་པོ་པགས་པ་དང་ཤ་དང་ཁྲག་ཀུན་ཡང་སོབས་ཏེ་ཡོང་ཅེས་དང་། དེ་ན་ཙོགས་ལ་དམྱལ་བ་རོ་མྱགས་སི་ནང་ང་མི་གཙང་བའི་ཀ་ལག་གི་ཁྲོད་ན་འགྲུལ་དགོས་ཤེས་དང་། དེ་ནང་ང་འགྲུལ་མཁན་ཀུན་ལ་འབུ་ཆུ་སྣོན་ཟེར་མཁན་ནི་ཁམས་ཆུ་སྣོན་པོ་གཟུགས་པོ་དཀར་པོ་མགོ་ནག་པོ་ཡོད་མཁན་ཀུན་ནིས་པགས་པ་ཀུན་ལ་འབུ་གང་ཕུད་ད་ཙོགས་སི་སྡུག་བསྔལ་མང་པོ་ཞིག་མྱོང་དགོས་ས་ཡིན་ནོག་བསམས་ཏེ་རྒྱལ་པོ་ཉེ་རང་ངིས་དེ་ཀུན་ཐུགས་ལ་བོར་ར་མཛད་དགོས།